Manni maree bakka bu'oota uummataa waliigaltee liqaa hojiirra oolmaa imaammata guddina itti fufiinsaatiif oolu waldaa misooma idila addunyaa irraa argame raggaasiseera. Manni marichaa yaa'ii isaa ariifachiisaa tokkoffaa guyyaa har'aa taa'een waliigaltee liqaa hojiirra oolmaa imaammata guddina itti fufiinsaatiif oolu dolaara miiliyoona 500 raggaasiseera. Kaayyoo hojiirra oolmaa fi akkaataan kenna liqa kanaa maal akka fakkaatu irratti yaada ka'umsaa miseensota mana marichaaf kan dhiyeessan mana maree bakka bu'oota uummataatti ministeera itti waamamaa dhimmoota mootummaa Dr. Tasfaayee Beeljigee liqaan kun riformii dinagdee mootummaan eegale bu'aa yaadame akka buusuuf kan kennamedha jedhan. በብድር የተገኘው ገንዘብ ሙሉ በሙሉ በአንድ ጊዜ ወደ መንግስት ትሬዠሪ የሚፈስ ሲሆን የኢትዮጵያ መንግስት የጀመራቸውን የሪፎርም ስራዎች ለመደገፍ እንዲቻል ብሪ ሊቃን አርገመው እንዱ የሮቶኮቲ ገረሞቱማት ከንዴቢው ሲያተው ሪፎርሚ ዲነግዴ ፊ ከነምብሮረቲ ወጂ ሞቱማን የገለ የገሩፍ ካኖል አከሱማስ ባጀተ ሞቱማን በረኩማ ለማፍቁዳ ተርባፍ ቀበቴስ ከለቱማን ከንዴገሩዳ ወጂረ ኦልማሳስ ከራው ፊ ገኖ ቀቡን ካንቶታሙዳ liqaan dhihaate kun dhalarraa bilisa kan ta'e akkaata baankiin addunyaa kaa'een liqaan kenname kun hojiirra kan hin oolle yoo ta'e garuu dhalli waggaatti 0.5 kan kaffalamu tajaajila baankichi kennuuf dhalli 0.75 ni kaffalama. Liqaan kenname kun ammoo yeroo boqonnaa waggaa 6 dabalatee waggaa 38 keessatti kaffalamee kan dhumu ta'uu waliigalticha irratti caqasameera. Yaada ka'umsaa dhihaate kana hordofuunis miseensonni mana marichaa yaadaaf gaaffii garaa garaa dhiyeessaniiru. በሪፎርሙ ሂደት ውስጥ በተለይ በመጀመሪያዎቹ አመታት ኢንፍሌሽን ሊኖር እንደሚችል ያው አንዳንድ ኢኮኖሚ ተንታኞች ያመላክታሉና ሪፎርሚ አማ የገለመ ከነ ከሰቲ ወጎተ ጀልቀባት ቃለ ኢንሲገቲ ሙደቹ አከመሉ ኦገይ እንዲነግዴ ኒካሱ ገመከናን ሞቱማን ቆጵያ ከሚታይ ሴራ ኦሶ ኢፕሲት ከነመ እንደ ስጋት አሁን ያለው ምን ያክል ይሄንን የተከደበትን ወይም የተወሰደን እርምጃ ሚደግፍ በቂ የዶላር ክምችት አለ። ሶዳን የሮ አማጅሩ አዴም ሳማይት ጅረሙ ከናፍ ቆጵያ ከሚቱ ታስፈመ ኩሳን ዶላር ኬኛ ማልፈቃተ ከነመለስ ሴራን አሉማን ሪፎርሚ ከነወርዶ ፌዱፉ መሉ ዋንጅሩፍ ወንት ያደመ ማልቱ ጅረ ያደም ሲንሶተ መነማሬ ራከ አኔፍ ዴቢ ካንከነን ሚኒስተር ሚኒስቴራ ማለቃ ኦቦ አህመድ ሺዴ ገመቃለ ኢንሳ ሙደቱ ቲኒስተይ ገመኩሳ ዶላራን ቆጵ ገሃንታ ሲፈሜራ ሊቃን አማ አርገሙኩን ጫልማዳን ዲባ ሊቃ አላ ካን ሄርዲሱዳስ ጀዳኔሩ በከፍተኛ ደረጃ የዳ ጫናን ሚያቃለል መሆኑ የተከበሩ ምክር ቤት እንዲገነዘብ ያስፈልጋል ማለት ነው። ኢዳ ላከንድሪሱ ተው ማንኒ ማሪኩን ኡባቹ ቀባ ከነመለስ ሸራፋላ ኤዱሚናን አከርገኑ ባጀተከኛ ወሊገላ ኒደገራ ከናፍ ሊቃን ዶላር ሚሊዮን ዲበሸኒ ፊ አከሱማ ደገርሲ ዶላር ቢሊዮን ተኩ ደበለታን ይሮዲ ወተርገኑ ፕሮጀክቶ ተይገሌ አከቱም ሲኑስ ጨራባላ ቀባ ሊቃ አማ አርገሜን ረኮን ጅሬኛ ነሞታ ጅሬኛ ገድ አና ኬሰ ጅረኒን ፍረማ ይሄሲ ቆረቻ ፊ ቦባ አርት ዲገር ሲኒታ ሲፈማ ከንጀዳኖ ቦ አህመድ ሊቃን አማ አርገሜኩን ጋፊ ኬኛን ካኑ ኑፍ ዲያቴ ፊ አኮዲነግዴ ካምፍሩ ተኦን ሁበተሙ ረቀባስ ጀዳን የለማት አጋሮችን አግዝን ብለን ጠየቅናቸው እኛ ነን ሚፈታው ችግር የኛ የኢኮኖሚ ችግር ነው ሚፈታው ደገርቶኒ ሚሶማ አከኑ ደገራኒፍ ካንጋፈኔ ኑዳ ረኮ ደገርስ ኩንፍሩስ ረክነድ ነግዴ ኑታማ ኢትገለጅ ሩድ ካናፍ ሊቃን ኩን ማዳለድ ነግዴ ጎሮ ኬኛ ኑፌጉፍ ኑገርጋር ሜሻሊ አላገለኒፍ ዶላር ጋአ አከርገኑስ ኑታሲሳ ሊቃን ኩን ቡአየዱ ካነርገምሲሱድ ሊቃን አማ አርገሚኩን ካንየሮድ ኢራፍ እረቲ ማሪ አተማ ቱሬፊ ሆጂራ ኦልማ ኢሳፊስ ኤገኖዳን ካን ሆጀ ተሙአከተኤስ ኢብሰ ኢሳኒቲን ካሰኒሩ